रास्ता है बा बोलो चंद रास्ता नहीं आ सकते ए बाटे से नहीं आ सकते आम के कते कष्ट दउते पाखा पाखी एभली 3 रु 4 किलोमीटर एभली पहाड़ चढ़ी की ओन्हेला परे ही जाई की भत्ता आनी थांदी एठी पिला छुआ पाठ पढ़ीबा पई स्कूल घरटे भी नहीं जते गवर्नमेंट सरकार के कहले भी तो से सरकार कथा नहीं बुझवा ରାସ୍ତା ବାବଦରେ ସବୁ କହିକିନା ସେ କାଣା ମ୍ୟାଡ଼ମ୍ ସବୁ ଲୋକ କହିଲେ ନା ଏ ବର୍ଷ ନି ହେଲା ଆର ବର୍ଷ ଖାଇବା ହେନ୍ତା କରିଦେଲ ମତେ ନୂତନ କିଛି କାମ ନାଇଁ ହେବା ଏ ଗାଁରେ ମୌଳିକ ସୁବିଧାରୁ ଲୋକେ ଆଜି ବି ବଞ୍ଚିତ ଅଛନ୍ତି ଆଜି ମୁଁ ଯେଉଁ ଜାଗାରେ ଅଛି ଇଏ ହେଉଛି କଳାହାଣ୍ଡି ଜିଲ୍ଲା ଲାଞ୍ଜିଗଡ଼ ବ୍ଲକ ଅନ୍ତର୍ଗତ ଗୁଣ୍ଡୁରୀ ପଞ୍ଚାୟତର ଗମ୍ଫେନୁ ଗାଁରେ ଦେଖନ୍ତୁ ଜନ ଅଡିଟ୍ ପ୍ରତ୍ୟେକ ଶନିବାର ରାତି 10:30 ରେ କେବଳ ଅର୍ଗସ୍ ନ୍ୟୁଜ୍ରେ।